ສະບາຍດີຕອນເຊົ້າພີ່ນ້ອງເອີຍ ສະບາຍດີເບິດສູ່ຜູ້ສູ່ຄົນ. ກະເຮົາກະໄກ່ກິນໄປ ໄກ່ກິນໄປນຳ ໃຫ້ມັນກະຫ່າງລົງກະມີພີ່ນ້ອງ ກະວ່າຕາໃໝ່ກະພຸ້ນລະ ກຳລັງອອກຕາໃໝ່ກະໄດ້ ຕາທີ່ຕົກກ່ອນກະຂຽວແລ້ວ ກະພີ່ນ້ອງເອີຍ. ກະຕອນນີ້ກະເອົາລົງແຊ່ອີກແລ້ວສອບໜຶ່ງ ຊິຫວ່ານສອງຕາ ຈັກຊິເປັນແນວໃດລະ ຊິພໍບໍ່ພໍ ກະລໍເບິ່ງນຳກັນພີ່ນ້ອງເອີຍ. ພໍຫຼືບໍ່ພໍກະລໍເບິ່ງ ອັນນີ້ກະເຂົ້າກຳລັງອອກ ອອກບໍ່ຫຼາຍປານໃດ. ນີ້ແຫຼະ ກ້າພີ່ນ້ອງເອີຍ ກ່ອນຈະມາເປັນເຂົ້າກະຕ້ອງຫວ່ານກ້າກ່ອນ ຈະເອົາໄປປັກດຳອີກ ບໍ່ແມ່ນງ່າຍໆ ເພື່ອຊິໄດ້ກິນ ບໍ່ແມ່ນເລື່ອງງ່າຍເລີຍ. ຢ່າໄປໃຫ້ເຮັດຢູ່ເຮັດກິນເຂົາພີ່ນ້ອງເອີຍ. ຄຶ້ມມາຢູ່ ບັນຍາກາດກະຄຶ້ມໆ. ນ້ອງນັດຊາກັບແມ່ນ້ຳເພິ່ນກະໄປອັນຕະຫຼາດມື້ນີ້ ຕະຫຼາດວັນອາທິດ. ໂອເຄພີ່ນ້ອງເອີຍ ມາເວົ້າກັນອີກເລື່ອງໜຶ່ງເນາະ ເລື່ອງຄອມເມັນນີ້ແຫຼະ. ດຽວຈະມາເວົ້າໃຫ້ຟັງເລື່ອງຄອມເມັນ ມີຄອມເມັນໜຶ່ງນະ ແຕ່ວ່າເພິ່ນກະຄອມເມັນວ່າ ຢາກໃຫ້ບ່າວດາວຮັບນ້ອງນັດຊາມາເປັນລູກບຸນທຳວ່າຊັ້ນ. ສຳລັບເຮົາແລ້ວຈະບໍ່ຮັບຜູ້ໃດມາເປັນລູກບຸນທຳທັງນັ້ນແຫຼະ ເພາະວ່າລູກເຮົາກະມີ ເຮົາຈະໃຫ້ເຂົາຢູ່ໄປແບບນີ້ແຫຼະ ຢູ່ໄປແບບນີ້ແຫຼະ ເພາະວ່າຊິຮັບຫຼືບໍ່ຮັບ ເຂົາກະຢູ່ນີ້ເນາະ ແຕ່ພໍເຂົາໂຕມາກະໃຫ້ເຂົາເລືອກຊີວິດເສັ້ນທາງເຂົາເອງ ເພາະວ່າເຮົາຈະບໍ່ຜູກມັດໃຜທັງນັ້ນ ກະຄືເຂົາ ກະແລ້ວແຕ່ເຂົາ ພໍເຂົາໃຫຍ່ມາເຂົາຮູ້ຈັກນັ້ນນີ້ ກະຢ່າເຂົານະ ເພາະວ່າແມ່ເຂົາກະມີ ຖ້າແບບວ່າເຂົາບໍ່ມີແມ່ບໍ່ມີພໍ່ ແບບວ່າຂາດ ບໍ່ມີໃຜເບິ່ງ ບໍ່ມີໃຜດູແລ ແມ່ນ ແບບນັ້ນເຮົາສາມາດຮັບມາລ້ຽງໄດ້ ເພາະວ່າເຮົາຈະເປັນຜູ້ຄຸ້ມຄອງ ຫຼືວ່າດູແລເຂົາເຕັມໂຕເລີຍ ເຕັມໂຕເລີຍ ຈະບໍ່ມີໃຜອັນມີສິດ. ແຕ່ນີ້ຢູ່ແບບນີ້ກະ ເຂົາມີແມ່ຂອງເຂົາ ດຽວເຂົາໃຫຍ່ເຂົາກະໄປນຳແມ່ເຂົາ ນັ້ນແຫຼະ ໄປຄືກັນ ຄືນ້ອງເນີຍ ນ້ອງນັດຊາ ມັນກະຄ້າຍໆຄືກັນຫັ້ນລະ ປະມານນັ້ນ. ຕາມນັ້ນເນາະພີ່ນ້ອງ ຢາກໃຫ້ເຂົ້າໃຈ ຮັບບໍ່ຮັບນາງກະຢູ່ນຳຄືເກົ່າຫັ້ນແຫຼະ ເມື່ອນາງໃຫຍ່ມານາງກະຕັດສິນໃຈເອງ ຈະເລືອກໂຕໃດກະເລືອກ ອະນາຄົດຈະເລືອກໄປແບບໃດ ຈະເລືອກດີຫຼືເລືອກຊົ່ວກະແລ້ວແຕ່ເຂົາ ຕອນນີ້ກະຢູ່ກັນໄປ ກິນກັນໄປ ຕາມນັ້ນແຫຼະ ເພາະວ່າທຸກຢ່າງມັນກະເປັນໄປຕາມອັນນັ້ນຂອງມັນເອງຫັ້ນແຫຼະ ເພາະວ່າເຊື້ອໝາກຕ້ອງມັນກະບໍ່ຫຼົ່ນໄກກົກ ເຊື້ອໝາກໄມ້ບໍ່ຫຼົ່ນໄກຕົ້ນດອກນ້ອຍ ນອກຈາກຈະມີໝາກໜຶ່ງທີ່ມັນຫຼົ່ນຜິດ ມັນໄປຕຳງ່າໄມ້ ມັນອາດຈະພົ້ງໄປໄກ ກະແມ່ນ ພໍ່ແມ່ພາໃຫ້ເປັນແນວໃດກະເປັນແນວນັ້ນລະ ຕາມຄວາມຈິງ ເຮົາຈະບໍ່ນັ້ນ ນີ້ມັນຄືຄວາມຈິງທີ່ໝາກໄມ້ມັນຈະບໍ່ສາມາດຫຼົ່ນໄກຕົ້ນໄດ້ ນອກຈາກວ່າມັນຈະຫຼົ່ນຜິດພາດ ນັ້ນແຫຼະພີ່ນ້ອງ. ເລື່ອງນີ້ກະຖືວ່າເວົ້າໃຫ້ເຂົ້າໃຈສ່ຳນີ້ ໂອເຄເນາະ. ເວົ້າໃຫ້ເຂົ້າໃຈສ່ຳນີ້ລະ ເພາະວ່າເວົ້າຫຼາຍກະມັນຍາວມັນຍືດ. ຄັນເວົ້າເລື່ອງເກົ່າໆ ເຮົາກໍບໍ່ຢາກມາເວົ້າອີກພີ່ນ້ອງ ເລື່ອງເກົ່າໆ ຈະບໍ່ມາເວົ້າອີກ. ໃຜຊິຄອມເມັນຫຍັງເຮົາກໍບໍ່ມາເວົ້າອີກ ເພາະວ່າເຮົາເມື່ອຍເວົ້າແລ້ວເດ້ ເລື່ອງເກົ່າໆ ເດີມໆ. ກະຜູ້ເຂົ້າໃຈແລ້ວບໍ່ຕ້ອງເວົ້າຫຍັງຫຼາຍ ເພິ່ນເຂົ້າໃຈຢູ່ແລ້ວເນາະ. ໄດ້ຍິນສຽງເຖົ້າແມ່ຮ້ອງມາພີ່ນ້ອງເອີຍ ໄປຫາເຫັດເຜາະກັນພີ່ນ້ອງ. ກໍວ່າຈະໄປເຮັດກິນແລ້ວ ຍັງບໍ່ທັນໄປ ຫາເຫັດເຜາະກ່ອນ. ໂອ້ ກ້າອັນຖືກແດດແລ້ວມັນງາມໄວ. ເປັດມາເຮັດຈົນເລະເບິດ ຖືກແດດແລ້ວງາມໄວກ້ານະພີ່ນ້ອງ. ໄປເບິ່ງເຫັດເຜາະກ່ອນພີ່ນ້ອງ ໄປ. ເຫັດເຜາະໜັງແຖວນີ້ພີ່ນ້ອງເອີຍ ແກງແຊບ. ນີ້ພາໄປເບິ່ງ ຖ້າແມ່ເຫັນແຖວໄຮ່ນານັ້ນແຫຼະ ຄັນມັນເກີດ ມັນເກີດແຖວໄຮ່ນາເດ້ ເຫັດເຜາະນະ. ແມ່ນບໍ່? ຕາແມ່ເຫັນເຫັດເຜາະແລ້ວ ມາເບິ່ງນະພີ່ນ້ອງ. ໃສ ມາເບິ່ງດູເຫັດເຜາະນະເຈົ້ານະ. ປ້າ ລາວໄດ້ບັກຫຼາຍນະ ເອົາມາດູ. ຜູ້ນີ້ໜຶ່ງ ກໍຄືນີ້ ມັນອອກແຖວໄຮ່ນານີ້ພີ່ນ້ອງ. ຈະໃສ່ລະເຫັນຫຼັງນີ້. ປາມັນຄືເປັນຫຍຸ້ມ. ມັນເປັນຫຍຸ້ມບໍ່? ວາງໄວ້ ທີ່ເປັນອອກໃຫຍ່ໆ ເຫັນວ່າ ນີ້ເຫັນບໍ່ນີ້? ເຖົ້າແລ້ວນີ້. ຫ້ວຍ ມັນກໍຊິເຖົ້າຕົວະ. ແຕ່ຈັ່ງບໍ່ເຫັນແຕ່ກີ້. ເອົາບໍ່? ເອົາແລ້ວເນາະ ເຫັດເຜາະອັນນີ້ມັນກໍຍັງແຊບຄືເກົ່າ. ມື້ກ່ອນຊາມັນນຳຄັນຫັ້ນ ບໍ່ໄດ້ມີແທ້ໆນີ້. ຈັກເລີຍບໍ່ໄດ້ເບິ່ງ. ນີ້ເດ້ ເອົາເລີຍ ນີ້ກູເຫັນວາງນີ້ຫັ້ນ ກູເອົານີ້ຍ່າງໄກ. ຍັງອ່ອນຢູ່ຕົວເຈົ້ານະ. ຢາກອ່ອນ ອ່ອນນີ້ນະ ເອົາວາງນີ້ລະ ຂຽວນີ້ ເຫັນຢູ່ນະ ນະວາງນີ້ ຄືວ່າຍັງເຫັນຢູ່ ນີ້ເດ້. ຈັກດອກ ມັນຈົນດັນຂຶ້ນມາ. ນີ້ເດ້ ນີ້ເດ້. ຈັກອ່ອນຈັກແກ່ແລ້ວ ມັນຈົນດັນຂຶ້ນມາເລີຍ. ເອົາມາຕົ້ມບໍ່? ຍ່າງໄກຫັ້ນ. ຈະເຫັນຈັກໝ່ອງ? ເຫັນແທ້ໆນີ້ແຫຼະ ອັນນີ້ຍັງໄດ້ຊັ້ນນະ. ແມ່ນບໍ່ນະ? ໂອ້ຍ ມັນອອກຫຶງ ຈຶ່ງເຖົ້າແຫຼະເນາະ. ນີ້ຍັງອ່ອນ. ອ່ອນຕິ? ຍັງອ່ອນນະ. ເພື່ອນມັນເຄີຍມາເອົາຢູ່ນະ. ພີ້ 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 ພີ້. ນີ້ ນີ້ ພີ່ນ້ອງ ນີ້ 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 ນີ້ຮະ. ນີ້ ຍັງອ່ອນ ຍັງອ່ອນຢູ່ນີ້. ຍັງອ່ອນຢູ່. ເຫັນບໍ່ເນາະ ເຫັດເຜາະໜັງ. ໂອ້ຍ ອອກແລ້ວນີ້ບໍ່? ໄປເບິ່ງທີ່ສະໃນຄະນາ ໃນຄະນາກໍເຕັມເນາະ. ມັນອອກນີ້ບໍ່? ນີ້ເດ້ ນີ້ເດ້ ນີ້ ເບິ່ງຄັກໆ ກໍແຖວນີ້ມັນມີເບິດແລ້ວຂະໜາດ ມັນຄືອອກ ມັນມີໄປທົ່ວເດ້. ໃຊ່ແມ່ ນະ ສອງດອກເຫັນບໍ່? ນີ້ເນາະ ມັນຊິອອກໄປທີ່ເນາະ. ໄປເບິ່ງນີ້ ສີຄະນານີ້ ຄະນາຫຼາຍອີ່ຫຼີ. ເຫັນຢູ່ຂາວນັ້ນ. ບໍ່ດອກມັນເດ້ค่ะ ນີ້ພີ່ນ້ອງ ນີ້ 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 ອຸ້ຍ ອ່ອນໆເລີຍນີ້ ສອງດອກນີ້ ອ່ອນໆເລີຍ ເຫັນບໍ່ ນີ້ ເອີຍ ອ່ອນໆເລີຍເນາະ. ມັນໃຫຍ່ໝ່ອງຕົວະ. ທີ່ພີ່ນ້ອງ ນີ້ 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 ອ່ອນໆ ເຮົານີ້ມາເຂ່ຍ. ຫຶ? ເຂ່ຍເຂົາເຂ່ຍບໍ່ມາເຈີແທ້. ມັນອອກເບິດແຫຼະແທ່ນ ມັນອອກບໍ່ເປັນຫຍຸ້ມ ມັນອອກເປັນດອກເປັນດອກໄປ. ມີຕົວເຖົ້າກັບຕົວບໍ່ເຖົ້າເດ້. ນັ້ນສອງດອກນີ້ ມັນແມ່ນສອງດອກເດ້. ຫຶ? ນີ້ແມ່ນສອງດອກເລີຍ ສາມສີ່ດອກນະ. ບໍ່ ນີ້ຄືມາໄລ່ງົວຄືນ. ບໍ່ຫຼາຍເນາະ. ມັນຍັງຊົມຢູ່. ຍັງອ່ອນແບບນັ້ນ ມັນບໍ່ທັນໄດ້ວິດເດ້. ຈະເກັບໄວ້ໃສ? ເກັບໃນນີ້ແຫຼະ ນີ້ ແຖວນີ້ແຫຼະ ກະຫຼາຍ. ແຜ່ຟືນໄປ ຍັງນ້ອຍໆນີ້ ມັນເສຍບໍ່ນະ? ນີ້ ໂອ້ຍ ຍັງນ້ອຍແທ້. ນີ້ເຫັດເຜາະ ພໍດີແຊບນີ້ເນາະ. ມັນອ່ອນໆ ເຄຍບໍ່ນີ້? ອ້າວ ເຄຍເບິ່ງ. ດອກນ້ອຍໆ ໂລລະແພງເດີ ເຫັດເຜາະໜັງ ໂລລະ 250 ພຸ້ນເດີ. ນີ້ດອກບັກໃຫຍ່ພີ່ນ້ອງເອີຍ. ນີ້ ນີ້ ເຄຍມາເບິ່ງ ນີ້ ຄິດເອົາມາ ປາດໂທ້ ເຂົາຂາຍກິໂລແພງໂຕ ຂາວຈັ້ວເລີຍ ເນາະ. ເຫັດເຜາະ ເຂົາເຈົ້າມາຫວ່ານກ້າແລ້ວພີ່ນ້ອງເອີຍ. ພຸ້ນແຫຼະ ນ້ອງສາວຄູໂນ ຄົນທີ່ເຄີຍເຮັດນາເຂົານ້ອງແມມ ມາຫວ່ານກ້າແລ້ວ ຕຽມຫວ່ານກ້າແລ້ວ. ມາຈັກຄົນເດ້? ຕຽມຫວ່ານກ້າ. ໄກ່ເອີຍ ຈັກຊິມາກະຕາກອີ່ຫຍັງເດ້. ພໍ້ກັນໃໝ່ພີ່ນ້ອງເອີຍ. ຂອບຄຸນຫຼາຍໆທີ່ເຂົ້າມາຮັບຊົມ ເກັບເຫັດເຜາະນຳກັນ. ຈັກກະໄດ້ບໍ່ຫຼາຍປານໃດດອກ ເຫັດອອກງາມໆເລີຍ. ເຫັດເຜາະໜັງ ໄດ້ສ່ຳນີ້ຈັກສອງສາມໝ້ອງກໍພໍແກງ.